ຕອນນີ້ກໍກຳລັງປາດເຊືອກຢາງພີ່ນ້ອງເອີຍເນາະ ຢາງໃສ່ລົດ ມາມັດ ມາຄຽນໝ່ອງຂໍ້ຕໍ່ກັນພີ່ນ້ອງເອີຍ. ຫຍ້າຈະຖ້ວມ ໂອ້ຍເນາະ ປະມາດລາວເນາະ. ໂອ້ ຕຳໄມ້ ຕຳໄມ້ບໍ່? ໂອ້ຍ ແມ່ນບໍ່? ແມ່ນ. ເປັນຕາເຢັນແທ້ເນາະ. ມາພີ້ ມາພີ້ ເປັນຕາເຢັນຢູ່ໄດ໋ພີ່ນ້ອງເອີຍເນາະ. ເຢັນຢູ່ເທິງມັນຮ້ອນ. ເຮົາກໍຢາກລົງນຳລາວຢູ່ແລ້ວບາດນີ້ ມັນຄືຊິເຢັນນະ. ຄັກບໍ່ ຄັກບໍ່? ອຸ່ນ. ອ້າວ ລົງນ້ຳມາເຢັນມັນອຸ່ນ ນ້ຳມັນຕາກແດດເນາະ. ແມ່ນ. ໃຈໃຫຍ່ ສະຕາດ ມ່ວນອີ່ຫຼີເນາະ. ມ່ວນ ມ່ວນ. ໂອ້ ໂອ້ ເບິ່ງແດ່ ຂຶ້ນເລີຍບໍ່? ໂອ້ຍ ວ່າແຕ່ຈັກຕິດເນາະ ນ້ຳໄຫຼຂຶ້ນນູນ. ນ້ຳໄຫຼຂຶ້ນນູນເນາະ ນ້ຳໄຫຼຂຶ້ນນູນ ແລ້ວກໍຂຶ້ນ ແລ້ວກໍລົງຄ່ອຍຄືເກົ່າ. ຕອນນີ້ກໍກຳລັງປາດເຊືອກຢາງພີ່ນ້ອງເອີຍເນາະ ຢາງໃສ່ລົດ ມາມັດ ມາຄຽນໝ່ອງຂໍ້ຕໍ່ກັນພີ່ນ້ອງເອີຍ. ຖ້າບໍ່ມີຕົວນີ້ກໍຫຼຸດປຸດອີກເດ້ເນາະ. ໂທ້ ຮ້ອນໆເດີ ເອົ້າຝົນບໍ່ມື້ນີ້ເນາະ. ຫຼືວ່າເອົ້າແດດບໍ່? ບໍ່ແມ່ນເອົ້າຝົນ ເອົ້າແດດເນາະ ບໍ່ສິງ. ສະບາຍດີເດີ ບໍ່ສິງເດີ. ວ່າຊິໃຫ້ບໍ່ສິງອອກກຳລັງກາຍໜ້ອຍໜຶ່ງນະ. ໂອ້ ລາວວ່າຈົນຫອບລາວວ່າ. ວ່າຊິໃຫ້ລາວຕັກເອົາ ໃຫ້ບໍ່ສິງລາວຕັກເອົາຕັ້ງແຕ່ເຊົ້າພຸ້ນວ່າ. ໂອ້ ລາວວ່າ ນ້ຳໜອງກັນນີ້ເດ້ພີ່ນ້ອງເອີຍເນາະ ຢູ່ນີ້ເນາະ ນ້ຳໜອງເນາະ. ແລ້ວກະນີ້ ຈາກນ້ຳໜອງມາຫາເຮືອນບໍ່ສິງຢູ່ນີ້ເນາະ. ເພາະວ່າຕັກກະຄືວ່າແຫຼະ ມັນບໍ່ທັນພີ່ນ້ອງເອີຍ. ເລື່ອງຕັກໄລ່ກະຕັກໄລ່ຢູ່ຫັ້ນແຫຼະເນາະ ຊ່າງ ແຕ່ວ່າມັນກະ ມັນບໍ່ທັນ ບໍ່ໄດ້ເຄື່ອງມັນທຳງານນະ ມັນຕ້ອງເອົານ້ຳແບບໝູນຕະຫຼອດຊີ້ນະ ຈັງຫວະນ້ຳເພິ່ນນະ. ເພື່ອຊິຕິດຕັ້ງນີ້ແຫຼະ ກະເຕີບໜຶ່ງຢູ່ໄດ໋ພີ່ນ້ອງເອີຍເນາະ. ຊີ້ແຫຼະ ຄັນວ່າຍາມດຳນາແຕ່ກ່ອນນະ ຊ່ວງດຳນາແຕ່ຄືຊ່ວງຝົນບໍ່ດີນີ້ ເພື່ອຊິໄດ້ດຳນາແຕ່ລະມື້ນີ້ ໂອ້ຍ ກຸມກັນຢູ່ຫັ້ນແຫຼະພີ່ນ້ອງເອີຍ. ຍ້າຍໝ່ອງນັ້ນຍ້າຍໝ່ອງນີ້ ໃຄແນ່ແຕ່ຝົນຕົກດີເນາະ. ຖ້າຝົນດີນີ້ໂອເຄ ຖ້າຝົນບໍ່ດີນີ້ ເອົາແຫຼະ ໄປໄຮ່ໃດກໍຕ້ອງດຶງຕົວນີ້ໄປນຳ. ໂອ້ ເມື່ອຍເລີຍພີ່ນ້ອງເອີຍ ເພື່ອຊິໄດ້ດຳນາແຕ່ລະມື້ກໍໄດ້ ຈົນເຊັດຊ່ວຍ ເພາະວ່າເຮົາໄດ້ຕຽມເຄື່ອງເດ້. ຖ້າວ່ານ້ຳນາຜູ້ໃດມີກະສະບາຍ ຕື່ນມາກະໄຖແລ້ວກະໄດ້ດຳໂລດຫັ້ນນະ. ເພື່ອຜູ້ຢາກດູດກໍບໍ່ມີໝ່ອງດູດກໍມີ ອຸກ ຍາກໝ່ອງດູດນີ້ກໍມີອີກເນາະ. ບໍ່ມີໝ່ອງສະ ມີໝ່ອງດູດຍັງວ່າ ຊ້າກໍຄ່ອຍເຮັດໄປເນາະ. ຊ້າກໍຄ່ອຍເຮັດໄປ ໂຕບໍ່ມີໝ່ອງດູດເລີຍນີ້ຕິ ຍາກ ໜອງກໍບໍ່ມີວ່າຊັ້ນ. ໝ່ອງຊິດູດກໍບໍ່ມີ. ເອົ້າ ບາດນີ້ ນີ້ແຕ່ວ່າມີໝ່ອງນ້ຳໝ່ອງດູດພີ່ນ້ອງເອີຍ ແຖວນີ້ກໍເນາະ ຄືວ່າບໍ່ມີນ້ຳດູດ ເອົານ້ຳນີ້ກໍຈັກຊິເອົາແນວໃດແລ້ວບາດນີ້. ອັນຢູ່ທາງເຂດບ້ານໂພນສິມ ບັດເພິ່ນຊິມີອັນລົດແກ່ນ້ຳໂດຍສະເພາະເດ້. ລົດແກ່ນ້ຳ ເຂົາເຈົ້າໃຊ້ນ້ຳຢູ່ອັນນັ້ນນະ. ແລ້ວມີແບບເຂົາເຄີຍເຮັດເຄີຍນັ້ນ ມັນກະງ່າຍກວ່າເດີມ ມັນມີຄົນມາຮັບຈ້າງຢູ່ນະ. ຄືເຮົາມັນພັດເຫິງໆ ມັນພັດທາງນີ້ ມັນພັດບໍ່ເຄີຍວ່າຊິ ສ່ວນຫຼາຍມັນກະ ມັນບໍ່ມີເນາະ ໃຜກະບໍ່ຄ່ອຍນັ້ນປານໃດນະ. ໃຜກະແບບເວລາເຮົາມີທີ່ເຮົາກະຈັ່ງຫາເອົາໄປຊີ້ແຫຼະ. ຂອງບຸກຄົນເຂົາຕຽມມາແຕ່ກ່ອນພຸ້ນ. ຢືມຈັກເຊົ່າຈັກຫຍັງເຂົາກໍວ່າໄປແຕ່ກ່ອນ. ຖ້າວ່າເຮົາທາງຢູ່ແຖວເຂດບ້ານມັນກະຊິງ່າຍກວ່າກັນເນາະ ເພາະວ່າເຮົາເອົານ້ຳຈາກເຮືອນຜູ້ນີ້ຕໍ່ໆກັນໄປຊີ້ນະ. ເຮົາກະຂໍເອົານຳເພິ່ນຊີ້ນະ ໄດເອົາຊີ້ນະ ຜູ້ມີກ່ອນເຮົາກະຂໍໄດນຳເພິ່ນກ່ອນ. ມັນກະນັ້ນຢູ່ ຄັນຄືວ່າຢູ່ໃນກາງປ່າກາງດົງທີ່ກະ ຫ້ວຍ ໃຊ້ເວລາແດ່ແຫຼະພີ່ນ້ອງເອີຍ. ເອົາຕາມສະພາບ ຕາມສະພາບຫັ້ນແຫຼະໄປກ່ອນ. ທາງຊ່າງເຈົ້ານາງເພິ່ນກໍນັ່ງລໍຖ້າ ເພິ່ນມາຫ້າງເຄື່ອງໄວ້ຕັ້ງແຕ່ດົນ ຕັ້ງແຕ່ເຊົ້າພຸ້ນແຫຼະພີ່ນ້ອງ. ອົດໃຈລໍກ່ອນເດີຊ່າງເດີ ເພິ່ນຕຽມແລ້ວເນາະ. ໃສ່ ພໍດີຈັບມາໃສ່ກັນເນາະ. ກໍບໍ່ມີຕົວນີ້ກໍຍາກອີກເດ້ເນາະພໍ່. ມີຕົວນີ້ກໍເປັນເລື່ອງອີກແລ້ວນີ້. ຄືນີ້ເຂົາເອີ້ນໂປມຫຍັງນີ້ພໍ່? ໂປມຄໍຫອຍບໍ່? ແມ່ນບໍ່? ໂປມກົ້ນຫອຍ ກົ້ນຫອຍເນາະ. ໂປມກົ້ນຫອຍ. ແລ້ວກໍເຮົາເອົາລົດໄຖມາຕັ້ງແຄ່ນີ້ ສາຍພານກໍໃສ່ກັນ ມັນຂຶ້ນໄດ້ພີ່ນ້ອງເນາະ. ໂອ້ໂຕ ເອົາໄດມາ ຫື? ເອົາແນວມັດ ເອົາແນວມາມັດຫະ ມັດດິນໄທ. ເຮັດເປັນບໍ່ເຈົ້າກະ? ເຈົ້າເຮັດເປັນບໍ່? ບໍ່ລົມບໍ່? ຫາຊົນໜ້ອຍໜຶ່ງ. ຊຸບເຂົ້າໄປ ເພື່ອຊິໄດ້ນ້ຳພີ່ນ້ອງເອີຍເນາະ. ຕົກແທ້ຝົນມື້ແລງນີ້ ເອົາໆແບບນີ້ ຫຼືວ່າຊຸເທື່ອມັນກໍຮ້ອນແບບນີ້ບໍ່ ເຮົາບໍ່ໄດ້ຕາກແດດຊື່ໆເນາະ. ນີ້ມັນຮ້ອນແບບແຮງມາ ຮະ? ບໍ່ເອົາປານມື້ນີ້ ເນາະ. ປົກກະຕິມັນກໍຄືຈັ່ງແບບວ່າ ມັນພໍມີລົມ ມື້ນີ້ບໍ່ມີ. ເອີຍ ເຮັດອິງຕິງຢູ່ນີ້ບໍ? ໂອ້ ດຳນານີ້ບໍ່ໄດ້ເວົ້າ ດຳນານີ້ ອາກາດແບບຊີ້ ກົ້ມ ດຳໃສ່ນ້ຳ ນ້ຳມັນສະທ້ອນຂຶ້ນມາໃສ່ ກົ້ມປວກນ້ຳມາໃສ່ໜ້າ ເດືອມຄືຫຍັງນີ້ເດ້. ໃສ່ແວ່ນຕາ ວ່າໃສ່ດຳນາກໍຍັງໃສ່ເດ້ ໃສ່ແບບວ່າມັນ ໃສ່ແບບມັນບໍ່ເຫຼື້ອມຕານະ ມັນກໍກັນແສງ ກັນໄດ້ຢູ່ໃດ໋. ຄັນວ່າເຮົາດຳນານີ້ ເຮົາກົ້ມລົງຊີ້ນະ ມັນກະບໍ່ເຫຼື້ອມ. ມັນຖືກບໍ່ນະຄັບ. ພາງໆ ພໍໄດ້. ໂອ້ຍ ມົວຕາໄດ໋ນັ້ນນະ ມັນ ເພາະວ່າແສງແດດມັນສະທ້ອນໃສ່ກັນກັບນ້ຳນີ້ ໂອ້ ແພ້ຕາຂະໜາດເດ້. ຖ້າເຮົາປ້ອງກັນໄດ້ກະໃສ່ແວ່ນຕາເຂົ້າໄປກະຊ່ອຍໄດ້ຢູ່ ມັນກະຕັດແສງອອກຢູ່ ກະຊິບໍ່ເຫຼື້ອມປານໃດ. ບາງຄົນກໍວ່າ ໂອ້ຍ ໃສ່ເຂົ້າໄປບໍ່ແຮງເຫື່ອຍ້ອຍ ຊະຊາ ບໍ່ແຮງຕື່ມຊ້ຳ ແຮງໝວກ ແຮງໝອກ ແຮງບໍ່ເຫັນຮຸ່ງ ກໍມີ. ເອົາລົດໄຖມາ. ລົດໄຖກ່ອນບັດນີ້ພີ່ນ້ອງເອີຍເນາະ. ດຽວເຮົາຈັ່ງຈັດເບິ່ງພີ່ນ້ອງເອີຍເນາະ. ລອງຢຽບນ້ຳແດ່ ຄືບໍ່ໃສ່ເກີບແດ່ ຢຽບນ້ຳຍຸບນະເຮີ້ຍ. ສະບາຍດີເດີ ບໍ່ແສນ. ໂດຍ ສະບາຍດີຫຳ. ເພິ່ນກໍຢາກມາເບິ່ງພີ່ນ້ອງເອີຍເນາະ. ໂທ້ ທາງລົດໄຖພວກເຂົາຍັງບໍ່ທັນໄດ້ອອກງານບໍ່ຊ່ວງນີ້ເນາະ? ຍັງພັກຜ່ອນຢູ່ເນາະ. ໄປເບິ່ງລົດໄຖຂອງທາງອັນພໍ່ເພິ່ນກ່ອນພີ່ນ້ອງເອີຍ. ເອົາ ເອົາກໍເອົາ. ກ້າບໍ່ນີ້ພໍ່ ຫຼືວ່າຫຍັງນີ້? ກ້າ ກ້າ. ດຳນາແຕ່ລະເທື່ອນີ້ ແຕ່ລະປີດົນບໍ່? ຈັກກ້າບໍ່? ເຈົ້າກ້າຈະບໍ່ນີ້? ອໍ ໂທ້ ລົດໄຖເພິ່ນກໍລຸ້ນແບບໂຄງອັນສະໄໝແຕ່ກີ້ພຸ້ນເດ້ນີ້ພີ່ນ້ອງເອີຍເນາະ. ປີໜຶ່ງ 10 100 ພັນ. ຈັກປີແລ້ວນີ້ພໍ່? ໂອ້ ໄປຊື້ລົດເກົ່າເຂົາ. ຊື້ມາມັນກໍຈະ ເຮົາບໍ່ໄດ້ເອົານີ້ອອກບໍ່? ບໍ່ໄດ້ອອກບໍ່? ຕິດເບິ່ງກ່ອນ. ວ້າໂທ້ ລອດຢູ່ບໍ່ເນາະແມ່ ພີ່ນ້ອງເອີຍ ບາດນີ້ເນາະ. ຄືຫຍ້າຈະຖ້ວມ ໂອ້ຍເນາະ ປະມາດລາວເນາະ. ຕິດງ່າຍເດ້ບາດດຽວໂລດເນາະ. ຂີ້ໂກ້ເຂົ້າບໍ? ເອີ ເຂົ້າໃນພັດລົມ ເອີ ໂອ້ ໂອ້ ເນາະ ເລີກດີເດ້ພີ່ນ້ອງເອີຍ. ໂອ້ ວິໄຖໄປກ່ອນ ຮະ ຂີ້ໂກ້ເຂົ້າຫວາ? ເອີ ໂອ້ ໄຖມັນກໍບໍ່ທຳມະດາພີ່ນ້ອງເອີຍເນາະ ສູ້ອີ່ຫຼີ. ແຕ່ຂັບເປັນບໍ່? ແຕ່ຂັບເປັນບໍ່? ເປັນ ເອີ. ປ້າໂທ້ ເປັນຫຍັງລະ ຂາຄ້ຳບໍ່ນະ? ຂາຄ້ຳ ຂາຄ້ຳກໍບໍ່ທຳມະດາ ຂາຄ້ຳທາງໜ້ານີ້ເດ້ພີ່ນ້ອງເອີຍເນາະ. ໂອ້ ຕຳໄມ້ ຕຳໄມ້ບໍ່? ໂອ້ ຜູ້ໃດຂັບບໍ່ເປັນກໍບໍ່ໄດ້ເດ້ພີ່ນ້ອງ ມັນລະບົບມັນບໍ່ຄືກັນວ່າລົດແຕ່ຊຸມື້ນີ້ເນາະ. ເອີ ທຳມະດາພີ່ນ້ອງເອີຍ. ເອີ ຖືວ່າລົດໄຖລຸ້ນນີ້ນະ ຖືວ່າດົນເຕີບໄປໄດ້ພີ່ນ້ອງເອີຍເນາະ. ແຕ່ວ່າຊຸມື້ນີ້ກໍມີຂາຍຢູ່ບໍ່ ຊຸມື້ນີ້ເນາະ? ສ່ວນຫຼາຍມີແຕ່ໂຄງນ້ອຍເນາະ. ເອີ ນີ້ມັນໂຄງສາມເກຍ ລຸ້ນກ່ອນພຸ້ນພີ່ນ້ອງເອີຍ. ເອີ ຕຶງຕັ້ງ ຕຶງຕັ້ງຢູ່ເນາະ. ໂອ້ ຄັກໆໆ ຖືວ່າຕິດງ່າຍຢູ່ນີ້ ຕິດບາດດຽວກໍຕິດໂລດເນາະ. ເອີ ພີ່ນ້ອງເບິ່ງແດ່ເນາະ. ເອີ ຮະ ໂດຍ ພີ່ນ້ອງເອີຍ ເອົາໄຖໄປເກາະໃສ່ກັບໄດ ພີ່ນ້ອງເອີຍ ກັບໂປມເນາະ. ຈະວ່າອາບນ້ຳຢູ່ນີ້ແຕ່ລະມື້ເນາະ. ເອີ ໂຢໆໆ ແມ່ຂາຄ່ຳແລ້ວນະ ແບບໂຍກເອົາອີກເນາະ. ໂອ້ ວ່າເບິ່ງແດ່ ໂອ້ ແນ່ນອນດີໆເນາະ. ມາບາດດຽວຊິຫ້າງອີກກ່ອນບາດນີ້ເນາະ. ໂທ້ ແມ່ນ ຢູ່ຝັ່ງໄທກໍໃຊ້ຢູ່ບໍ່ພີ່ນ້ອງ? ຖ້າວ່າມາເຫັນຄອມເມັນເຂົ້າມາເດີພີ່ນ້ອງ. ຫາກປັດຈຸບັນນີ້ນະ ສ່ວນຫຼາຍເພິ່ນຊິໃຊ້ແບບໃໝ່ແລ້ວເນາະບໍ່? ຜູ້ໃດມີແລ້ວກໍແລ້ວໄປຫັ້ນນະ ຜູ້ໃດຍັງບໍ່ໄດ້ມີກໍຈັກແບບ ມັນຊິມີແບບປ້ຳຈັກຮອນດ້າຫັ້ນເດ້ ເຂົາເຈົ້າຊິປະກອບໃສ່ກັນເລີຍ ມັນມີຈັກໃນໂຕເລີຍຫັ້ນນະ ມັນຈະມີຈັກໃນໂຕເລີຍ. ໂດຍ ຄືອັນນີ້ກໍປິ່ນສາຍພານບໍ່ຖືກເບື້ອງນີ້ກໍບໍ່ໄດ້ຂຶ້ນອີກໄດ໋ນີ້ ແມ່ນບໍ່? ແມ່ນ ເອີ ຄັນເຈົ້າເອົາອັນປ້ອມອັນນີ້ມາຢູ່ຂ້າງເບຣກກໍແລ້ວແລ້ວນີ້ ບໍ່ໄດ້ຂຶ້ນໄດ໋ນີ້ ຕ້ອງເອົາຢູ່ຖືກຂ້າງສາຍພານ. ເອົາ ມັນຕີກັບເນາະ ມັນໝູນກັບ ມັນກໍບໍ່ຖືກເດ້ເນາະ. ເອີ ມັນໝູນກັບເດ້. ໂອ້ ເພາະວ່າຂ້ອຍເຄີຍໃຊ້ແລ້ວນີ້ນະ. ເອີ ຫຼາຍປີຂ້ອຍດູດນ້ຳໃສ່ນາ ບໍ່? ເອີ ເບິ່ງທາງ ທີແລກໆເນາະ ບໍ່ຈັກເອົາໄປມັນນີ້ແນວໃດກໍບໍ່ຂຶ້ນ. ເອົາໄວ້ໃສ່ຂ້າງນີ້ບໍ່? ແມ່ນ ຕ້ອງເອົາສາຍພານ ເຊິ່ງສາຍພານ. ເອີ ຄັນເຮົາຈະເອົາໄປມາ ມັນຊິບໍ່ຂຶ້ນໄດ໋. ບໍ່ໄດ້ເນາະ ບໍ່ໄດ້. ມັນຕີກັບເດ້ ໃບພັດມັນບໍ່ເກາະນ້ຳ ມັນກໍບໍ່ຂຶ້ນ. ແມ່ນໆ ມັນພັດ ໝູນຢູ່ບໍ່ຂຶ້ນເນາະ. ໂດຍ ອັນນັ້ນຂຶ້ນນະ ລາວຊິລົງນ້ຳນະ ຕ້ອງອັນປົດເກາະ ຊຸດເກາະອອກກ່ອນ ລາວຊິລົງນ້ຳແລ້ວ ປົດຊຸດເກາະອອກກ່ອນພີ່ນ້ອງເອີຍ. ກາໄຟ ກາໄຟ ມັນເລີ່ມຕຸ້ຍແລ້ວເດ້ພີ່ນ້ອງ ບໍ່ຊິງ ເລີ່ມຕຸ້ຍແລ້ວ. ໂອ້ ລາວກິນເຂົ້າສອງເທື່ອເດ້ ອັນສາມເທື່ອຍັງໄວກວ່ານີ້ແຫຼະນີ້ ເນາະ ສາມເທື່ອເນາະ. ກວ່າແລ້ວ ບໍ່ແຊນຍັງໄປຫັ້ນໄປນີ້ ລາວໄປກິນໄປຢູ່ກະບອງ ແລ້ວກໍຍ່າງແລ້ວໄປຫຼາຍ ເອົາລົງ ລົງບໍ່ຊິງລົງ ມຸດນ້ຳແລ້ວນະ. ແລ້ວຊິເລີຍ ມີກະດູກແລ້ວພີ່ນ້ອງ. ເອີຍ ເລີ່ມພີ ເລີ່ມພີ ເລີ່ມຕຸ້ຍດ້ວຍ. ເປັນຫຍັງດອກລາວວ່າ ໂດດເລີຍ ໂດດເລີຍ ໂດດແລ້ວນະ. ຄ່ອຍລົງ ຄອນເທັນໃຫ້ເບິ່ງແດ່ ໂອ້ຍ ໂອ້ ຄືເປັນຕາເຢັນແທ້ເນາະ. ມາພີ້ ມາພີ້ ເປັນຕາເຢັນຢູ່ໄດ໋ພີ່ນ້ອງເອີຍເນາະ. ເຢັນຢູ່ເທິງມັນຮ້ອນ. ເຮົາກໍຢາກລົງນຳລາວຢູ່ແລ້ວບາດນີ້ ມັນຄືຊິເຢັນແທ້ນະ. ຮັກບໍ່ ຮັກບໍ່? ອຸ່ນ. ອ້າວ ລົງນ້ຳມາເຢັນມັນອຸ່ນ ນ້ຳມັນຕາກແດດເນາະ. ໂອ້ ພາຍນີ້ຄືວ່າຂາດ ຂອງໃຜໄດ້ພໍນີ້ນະ? ຂອງຜູ້ນາຍຢູ່ເມືອງນອກ. ໂອ້ ເຈົ້າພໍ່ເພິ່ນມາເບິ່ງແຍງເອົາພີ່ນ້ອງ ແຄ່ນ້ອງດີໆເດ້. ອາບນ້ຳເລີຍບໍ່ຊິງເພິ່ນກະເນາະ. ໂອ້ ນົມພຸກບໍ່? ອຸ່ນຕິບໍ່ຊິງ ບໍ່ແມ່ນເຢັນຕິ? ອຸ່ນ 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 ອຸ່ນໃຊ່ປະ? ອາບລົງອາບນ້ຳມັນອຸ່ນ ອຸ່ນລະວ່າ. ໂອ້ ແມ່ນຄວາມລາວແລ້ວ ແນວນ້ຳຕາກແດດເນາະ ບໍ່ແມ່ນເຢັນຊະບາດນີ້. ໂດດເລີຍໄດ໋. ເຮົາບໍ່ເອົາໄມ້ມາແປະພື້ນມັນ ເພາະມັນລິບ. ອຸ່ນລະວ່າ. ລອງມາເບິ່ງດູ ເລິກຊ່ຳໃດນະ? ເລິກເຕີບເນາະ ແຖວນີ້ມັນເປັນຫາງມັນເດ້ເນາະ. ບ່ອນເພິ່ນອາບນ້ຳແຕ່ລະມື້ ພີ່ນ້ອງເພິ່ນຈະອາບໃນນີ້ແຫຼະ. ມີເດ້ ຄາວປາກຸ້ມ ເພາະແຕ່ວ່ານ້ຳນີ້ມັນໃສແນ່ເນາະ. ແມ່ນ. ປາໄຂ່ເນາະ ຂາວກຸ້ມໆ. ເອົ້າ ຫຼັງຈາກທີ່ເພິ່ນຫ້າງແລ້ວ ເພິ່ນກໍຈະທຳການສະຕາດເຄື່ອງເນາະພີ່ນ້ອງເນາະ. ວິທີສະຕາດຂອງເພິ່ນ ນີ້ແຫຼະຄືໄດຈູບນ້ຳບ້ານບ່າວເຫັນ. ຍັງໃຊ້ສູດແບບວ່າໝາກຂີ້ຫອຍ ລົດໄຖກະເຈໃຫຍ່ເນາະ. ແມ່ນ ເຈໃຫຍ່ ເຈໃຫຍ່. ອ່ະ ສະຕາດ ມ່ອນອີ່ຫຼີເນາະ. ມ່ອນ ມ່ອນ. ໂອ້ ໂອ້ ເບິ່ງແດ່ ຂຶ້ນເລີຍບໍ່? ໂອ້ຍ ວ່າແຕ່ຈັກຕິດເນາະ. ຕາມ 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 ບາດນີ້ ຕາມ ຕາມ ມາ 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 ມາ. ອໍ ໂຕ ໄວດີ ໝູນຈັກບາດດຽວລະບຸ້ນໂລດເລີຍ. ໂອ້ຍ ລາວຕິດບາດດຽວລາວສັດໂກກໂລດເນາະ ໄວອີ່ຫຼີ. ໂຕ ແປັບດຽວ ອັນນີ້ ແຮງໆເນາະ ວ່າແຕ່ຈັກ ເຮົາຕ້ອງເລັ່ງໄລ່ຊ່ວງເພິ່ນພຸ້ນແລ້ວ. ຕິດລົດ ຕິດແຕ່ລົດ ຕິດ ອັນນີ້ວ່າແຕ່ຕິດລົດປຸບມັນຂຶ້ນໂລດ. ອັນນັ້ນຜິວກໍບໍ່ໄດ້ນັ້ນນະ ຜິວກໍບໍ່ໄດ້ອີກນັ້ນນະ. ອັນນີ້ໄວດີ. ນ້ຳໄຫຼຂຶ້ນໂນນກໍໄດ້ເນາະ. ນ້ຳໄຫຼຂຶ້ນໂນນ ນ້ຳໄຫຼຂຶ້ນໂນນເນາະ. ນ້ຳໄຫຼຂຶ້ນໂນນແລ້ວກໍຂຶ້ນ ແລ້ວກໍລົງຄ່ອຍຄືເກົ່າ. ເອົາກະຊາມມັນນະ ເຈົ້າມາເລີຍສິງ ເຈົ້າບໍ່ໄດ້ ມັນບົດນ້ຳ ເອົາກະຊາມມາຖຽງນີ້. ໃຫ້ບໍ່ສິງລາວມາແລ້ວບໍ່? ສຳລອງ. ແຕ່ໂອ້ຍ ບໍ່ພໍ 5 ນາທີເດນີ້ເນາະ. ໄວໆ. ບໍ່ພໍ ກະພຸ້ຍຈັກອັນພໍ່? ກະພຸ້ຍໜ່ວຍດຽວບໍ່? ໄດ້ແລ້ວເນາະ ຕິດຄາດຽວ. ໂອ້ ລົ້ນ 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 ໃສ່ກະພຸ້ຍເລີຍບາດນີ້. ເອົາເລີຍ ເລີຍ ເລີຍ. ໄວດີເນາະ. ໂຕ ທາງນັ້ນ ກໍເລີ່ມ ເຂັມໃຫຍ່ກໍເລີ່ມໝູນໂລດເນາະ ເຂັມໃຫຍ່ກໍເລີ່ມໝູນໂລດເລີຍ. ນີ້ກໍເລີ່ມໝູນໂລດພີ່ນ້ອງເນາະ. ໂອ້ ມ່ວນເນາະ. ບໍ່ ນີ້ມັນໜ້າແລກເດ້ ມັນອ່ອນຢູ່ເດ້. ທາງ ໂອເຄ ບັດນີ້ປິດ ເພິ່ນຊິປິດເຄື່ອງໄວ້ກ່ອນ ພີ່ນ້ອງເອີຍເນາະ. ໂທ້ ກະດຽວ ເພາະວ່າມັນໜ້າແລ້ງ ມັນອ່ອນຕິເນາະ ຮອດດິນອ່ອນ. ໂອ້ ໂອ້ ຂ້ອຍຢຽບຄັນ ຂ້ອຍຢຽບຄັນ. ເອົາ ພີ່ນ້ອງເນາະ ກຳລັງເລີ່ມທາງຊ່າງເພິ່ນກະເລີ່ມຕິດເຄື່ອງຂຶ້ນແລ້ວເນາະ. ມາ ເຂົ້າຮົ່ມກ່ອນເດີບາດນີ້ເດີ ມາແອນ ເຂົ້າຮົ່ມກ່ອນວ່າ ໂອ້ຍ ຊິເປັນລົມແລ້ວນີ້ ເຂົ້າຮົ່ມກ່ອນ. ທາງຊ່າງເພິ່ນກະລຸຍວຽກຕໍ່ອີກບາດນີ້. ພີ່ນ້ອງເນາະ ທາງສະບຸນກະມາແລ້ວ ມາລຸຍຕົວນີ້ຕໍ່ອີກ ຊ່າງເຮົາກະບາດນີ້ເນາະ. ຮ້ອນເນາະ ກະຍັງມີລົມ ພີ່ນ້ອງເອີຍ. ໂທ້ ເອົາສ່ຳນີ້ກ່ອນ ພີ່ນ້ອງເນາະ ຈັ່ງໃດກະທາງບ່າວແສນຊິໄດ້ຂໍຕົວຈົບຄລິບໄວ້ສ່ຳນີ້ກ່ອນ ຕິດຕາມໃນຕໍ່ໄປເດີ ພີ່ນ້ອງເດີເນາະ. ຜິດພາດປະການໃດກະເຮົາຄ່ອຍຊິອັບເດດໃຫ້ພີ່ນ້ອງເບິ່ງນຳກັນໄປເລື້ອຍໆເນາະ. ບ້ານບໍ່ເສັງມື້ນີ້ ພີ່ນ້ອງເອີຍ ເອົາ ຂໍຕົວໄປກ່ອນເດີ ພີ່ນ້ອງເດີ ຢູ່ດີມີແຮງເບິດທຸກທ່ານທຸກຄົນເນາະ. ສຳລັບຄລິບນີ້ຂໍລາໄປກ່ອນແລ້ວ ສຳບາຍດີ ພີ່ນ້ອງເອີຍ.